ଏ ଗୁଲାପ ଫୁଲ ହେଲୋ ହେଲୋ, ହଏ ଗୋ ଗୁଲାପ ଫୁଲ ହେଲୋ ହେଲୋ। ଆକ୍ସନ। ବେ ସାଲା, ମାରିନିମି ବେ। ବେ, ବେ, ବେ। ଏ, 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 ହେତ୍କି, ହେତ୍କି, ଏ, ଲାଗ। ମାରି। ଅଲେଖ ନିରଞ୍ଜନ। ବାବା, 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 ଇ ଛୁଆ ଲାଗି ବଡ଼ ମୁଇଁ ବର୍ବାଦ ହେଇଗଲି। ତମର ପିଲା କେଡ଼େ ଦୁଷ୍ଟ। ଆରେ ବୁଆ, ମୁଇଁ ବି ନାଇଁ ଦେଖିଥାଇ ହୋ। ମତେ ବି ଲାତ ମାରି ବସୁଛି, ବାବା ମାନକୁ ବି ନାଇଁ ମାନବାକେ। ଆରେ ଇଟା ଭଲ୍ କଥା ନାଇଁ। ଓ ବଡ଼ ବାବା। ଆଚ୍ଛା, ଆଚ୍ଛା, ଆଚ୍ଛା। ଏ, ଏ ପୁଅ, ଏ, ଏ, ତୋର ସତରେ ଦୁଷ୍ଟଟା। ଏ, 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 ବଦମାସ, ବଦମାସ। ଏ, ରହ, ରହ, ରହ। ଏ ବାବା, ଆଇଛ, ରହ, ରହ। ଏ, ଚୋର ବାବା। ଏ, ମଲା ରେ। ଚୋର ବାବା। ବାବା। ହଁ, ହଁ, ଏ, ନାଇଁ, ନାଇଁ, ମୁଇଁ ଜାନୁଛି। ଚୋର ବାବା। ଜାନୁଛି। ରହ, ରହ। ଚୋର ବାବା। ରହ, କାମ। ହଁ, ହଁ, ଶୁନ, ହଁ। ଇଏ ଯେତ୍କି ଦୁଷ୍ଟ ହଉଛେ ନାଇଁ, ହଁ। ମୁଇଁ ସୁଧରେଇ ଦେମି। ବାବୁ, ତୋର ହାତ ଦେଖା ତ ଟିକେ। ହଁ? ହାତ ଦେଖା। ହାତ ନାଇଁ ଦେଖା, ଗୋଡ଼ ଦେଖା। ନାଇଁ, ନାଇଁ, ହାତ ଦେଖା। ଇଆ, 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 ହାତ, ହାତ। ନା, ଇଆ, ଇଆ, ଇଆ ଦେଖା। ହଁ, ହେଲା, ହେଲା। ଆଚ୍ଛା, ମୁଇଁ ଯେନ୍ଟା କହେମି, ହେଟା ଦେଖବ। ଏଡ଼େ ବଦମାସ। ହଁ, ହଁ, ନାଇଁ, ନାଇଁ, ସୁଧରି ଦେବା। ଆଚ୍ଛା, ତୋର ଆଖି ଟିକେ ଦେଖା ତ ବାବୁ। ଟିକେ ଦେଖା। ମୋରଟା ନାଇଁ, ତୋର ଆଖି ଦେଖା। ହଁ, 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 ଠିକ୍ ଅଛି। ଠିକ୍ ଅଛି, ସୁଧରି ଯିବା, ସୁଧରି ଯିବା। ମୋର୍ ସାଙ୍ଗେ ଛାଡ଼ି ଦେବ, ହଁ। ମୁଇଁ ମାସେ ପରେ ଆନିରେ ତମକୁ ସୁଧରେଇ ଦେବି। କେବେ ଛାଡ଼ି? ଆଜି ଇଟା ଠିକ୍ ବେଲା ହେ। ହଁ? ଇଟା ଠିକ୍ ବେଲା। ହେ ବାବୁ, ତୁଇ ଯା, ଯା ରେ, ଯା, ଯା, ମନୁଷ୍ୟ ବୁଝା। ମୁଇଁ ନାଇଁ ସୁଧରେ। ନାଇଁ ସୁଧରିବୁ ମୋର୍ ବୁଆ ରେ। କେତେ କଷ୍ଟ। ସୁଧରି ଯିବା, ସୁଧରି ଯିବା। ଏ ବାବୁ, ଶୁନ୍, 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 ଶୁନ୍। ବୁଆକେ ଟିକେ ଜୁହାରଟେ କର, ଯିମା। ଜୁହାର କରବି? ହଁ, ହଁ। ଓଏ, ତୁମେ କହୁଛ ବୋଲେ ଜୁହାର କହୁଛ, ନା, ବାବା, ଜୁହାର। ଜୁହାର, ତଲେ, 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 ମୁଡ଼ିଆ। ତଲେ ଜୁହାର କରବି? ହଁ। ହଁ, ଭଲେ ଯା, ଭଲେ ଯା, କର, କର, ଯା, ହଉ, ଚାଲ, ଯିମା, ଚାଲ, ଚାଲ, ଚାଲ। ଯା। ଏ ବାପା, ଟାଟା। देवो देवेभिरागमत यदङ्ग दाशुषे त्वमग्ने भद्रं करिष्यसि। ମାସେ ହେଲାନ ପିଲାଟା, ପୁରା ମାସେ ଭର୍ ନା ହେଲାନ ପିଲାଟା। ଅଲେଖ ନିରଞ୍ଜନ। ତୁମେ ମେରି ମାତା, ତୁମେ ମେରି ପିତା, ବାବୁ। ତୁମେ ଦେବତା। ଆୟୁଷ୍ମାନ ଭବ, ଆୟୁଷ୍ମାନ ଭବ। ହେ ବାବା, ହେ ବାବା। ଏଟା ତୁମର ପୁଅ, ଚିହ୍ନି ପାରଲ ତ? ମୋର୍ ଛୁଆକେ ବି ଏଡ଼େ ଭକ୍ତି ଲାଇନ୍‌କେ ଆନି ପାରଲ ବୋଲି। ହଁ, ହଁ, ମୁଇଁ ନାଇଁ କହୁଥିଲି? ହଁ, ମୋର୍ ଆଚ୍ଛା, ଆଚ୍ଛା, ଶୁନ। ହଁ। ତ ଇହାଦେ ତୁମର ପୁଅକେ ଯେନ୍ଟା ପଚାରି ତମେ ପରୀକ୍ଷା କରି ପାର, ଭାଲ୍ ବାବା ଠକି ଦେଲେ ବଲବ। ନାଇଁ, ନାଇଁ, ହଁ, ଦେଖ, ଦେଖ, ପଚାର, ମୋର୍ ସାମନା ଥି ପଚାର। ହଉ, ହଉ, ହଉ। ହଉ, ଠିକ୍ ଅଛି, ଠିକ୍ ଅଛି। ବାବୁ, ହଁ। ଭୋଜନାଥ ଟେକ୍ ତ ବାବୁ, ଟେକ୍। ଜୟ ଶ୍ରୀ ରାମ। ହଁ, ହଁ, ବାବୁ। ଠିକ୍ ଅଛି। ଇ ଦେବ୍ରିପାଲଟା ଟିକେ ଟେକ୍ ତ। ଜୟ ସୀତାରାମ। ଆଉ ବଢ଼ିଆ। ଆରୁ ଦୁଇ ହାତକେ ଟେକ୍ ବାପା। ଜୟ ହନୁମାନ। ଏ ବୁଆ, ହେ ବାବା। ହଁ, ହଁ, ଠିକ୍। ଏ ଭୁଜରିପାଲର ଗୋଡ଼ ଟିକେ ଟେକ୍। ଓଁ ନମଃ ଶିବାୟ। ହେ ବୁଆ ଗୋ। ହେ ବାବା। ହେ ପ୍ରଭୁ, ହେ ଭଗବାନ। ହଉ ବାବା। ହଉ, ହେଲା। ଏଥର ସୁଧରଲା ତ? ହଁ, ବାପା। ହଉ, ଏଥର ମୁଇଁ ଯାଇପାରେ? ହଁ, ହଁ। ଆୟୁଷ୍ମାନ ବାବା, ମୁଇଁ ଚାଲଲି। ହଁ, ତମର ପୁଅକେ ତମେ ପାଇଲ? ହଁ, ପ୍ରଭୁ। ହଉ, ଠିକ୍, ଠିକ୍, ଠିକ୍। ହେ ଭଗବାନ। ଚାଲଲି ମୁଇଁ। ହଁ। ହେ ପ୍ରଭୁ, ଏନ୍ତା ବାବା ଆଜ୍ କାହିଁ ଆଲୋ ଭଗବାନ, ମୋର୍ ଗେଲେଇ ରେ। ହଁ, ସେ କାଣା ଏଟା କଲୁ? ହଁ, ହଁ, କିଛି ନାଇଁ। ହେ, ସେ ଭୁଜରିପାଲର ଗୋଡ଼ କେନ୍ତା ଟେକିଥିଲୁ, ଟେକ୍ ତ ବେଟା। ଜୟ ଶ୍ରୀ ହଁ, ହଁ, ଶିବ ଶଙ୍କର। ହଁ, ବୋଲେ, ଇ ଦୁହି ଗୋଡ଼କେ ଟେକ୍ ତ ଟିକେ। ହଁ? ଦୁହି ଗୋଡ଼କେ ଟେକ୍। ଦୁହି ଗୋଡ଼। ଶଲା ବାପା! ଏ ଶଲା ବାପା କୁକୁର! ଏ ବଦମାସ ବାପା କୁକୁର! ଶଲା ବାପା! ନମକ ହାରାମ ବାପା! ଏ ବୁଆ। ଏ ମୁରୁଖ ବା! ଏ ନା, ଭୁଲ ଏ ମୁରୁଖ ବା! ଏ ବୁଆ, ଭୁଲ ହେଇଗଲା। ତୁଇ ଦୁହି ଗୋଡ଼କେ ଟେକବୁ ଯେ ମୁଇଁ ହିଟି ନା ପଡ଼େ। ହଁ, ହଁ। ଦୁହି ଗୋଡ଼କେ ଟେକି ଦେବୁ ଯେ ହିଟି ନା ପଡ଼େ। ମୋର୍ ଭୁଲ ହେଇଗଲା। ଏ ବୁଆ, ଏ ବୁଆ। ଏ ବୁଆ। ଏ ମୋର୍ ଦୁହି ଗୋଡ଼କେ ଟେକବୁ ଯେ ହିଟି ନା ପଡ଼େ। ଏ ବୁଆ, ଏ ବୁଆ। ଦୁହି ଗୋଡ଼ ଟେକବୁ ଯେ ହିଟି ନା ପଡ଼େ। ଏ ବୁଆ ଗୋ। ଏ ବୁଆ, ଏ ବୁଆ। ଦୁହି ଗୋଡ଼ ଟେକବୁ ଯେ ଏ ବୁଆ। ହିଟି ନା ପଡ଼େ। ଏ ବୁଆ। ଦୁହି ଗୋଡ଼ ଟେକବୁ। ନାଇଁ ହୁଏ ରେ ବୁଆ। ଆର୍ ବଙ୍କା ବଙ୍କା ତେନ୍ତୁଳି ବଙ୍କା, ଚନ୍ଦ୍ର ବଙ୍କା, ଦିନେ ଦିନେ ଗୁଣ ଦେଲେ ଧନୁ ବଙ୍କା, ଇ ମୋର୍ ପୁଅ ବଙ୍କା ସବୁ ଦିନେ।